ສະບາຍດີເດີພີ່ນ້ອງ ສະບາຍດີຕອນແລງໆເນາະ ສະບາຍດີຢູ່ໜ້າເຮືອນ ໜ້າຊານພີ່ນ້ອງເອີຍເນາະ. ບ່າວລີກຳລັງກັບມາແຕ່ພາຕູ້ແມ່ໄປຟອກໄຕຫັ້ນແຫຼະພີ່ນ້ອງເອີຍເນາະ. ມາເປີດຄລິບຢູ່ໜ້າເຮືອນ ທາງເຮືອນບໍ່ຕຽງເຮົາ ເຮືອນນ້ອງບິວຕີ້ເຮົານີ້ແຫຼະ. ສະພາບຖະໜົນຫົນທາງ ປາດໂທ້ ພີ່ນ້ອງເອີຍເນາະ ຝົນຕົກເບິດມື້ເບິດຄືນເລີຍຢູ່ພີ້ ຫາກະວະ ຫາກະເຊົານີ້ ຫາກະວະວະແດ່ຈັກໜ່ອຍເນາະພີ່ນ້ອງເນາະ. ສະພາບການສັນຈອນກໍແບບບໍ່ຕ້ອງເວົ້າເຖິງນະ ແບບເປอะເປື້ອນແຮງທາງເຂົ້າບ້ານເຮົາ ເພາະຝົນລິນຕະຫຼອດເລີຍພີ່ນ້ອງເອີຍເນາະ. ເອົ້າ ບ່າວລີກະມາພາຕູ້ແມ່ມາແຕ່ຟອກໄຕ ກະເປັນອີກມື້ໜຶ່ງ ບ່າວລີກັບມາແຕ່ລາວໃຕ້ ພັກມື້ໜຶ່ງ ເວັ້ນມາອີກມື້ໜຶ່ງກະແມ່ນພາແມ່ມາຟອກໄຕເນາະ. ລາວຕູ້ແມ່ເພິ່ນພັກຜ່ອນຢູ່ ເພິ່ນກະເມື່ອຍ ໄປຟອກລອບນີ້ກະເມື່ອຍ ຄືວ່າເພິ່ນເມື່ອຍແຮງເນາະ ເພິ່ນປວດຫົວອີ່ຫຍັງຕ່າງໆຫັ້ນແຫຼະ ເພິ່ນໜາວເພິ່ນຫຍັງ ເພາະວ່າບວກອາກາດມັນເຢັນເດ້ ອາກາດເຢັນແຮງ ແລ້ວກະທາງແມ່ເພິ່ນກະໄປນອນຢູ່ຫ້ອງແອບາດນີ້ ແລ້ວກະປ່ຽນເລືອດຫັ້ນນະ ເອົາເລືອດອອກມາຟອກ ແລ້ວມັນກະເລີຍແບບຈັກຊິວ່າແນວໃດ ເມື່ອຍແດ່ຫັ້ນນະພີ່ນ້ອງເອີຍເນາະ ຈັກຊິເຮັດແນວໃດ. ບາດນີ້ແຫຼະ ທາງຕູ້ແມ່ເພິ່ນໄປນອນ ຄືວ່າເບິ່ງໄປຖາມລາວກັນຈັກໜ່ອຍ ໄຫວຢູ່ບໍ່ ຫຼືຈັ່ງໃດ? ເອົ້າ ຫຼັບບໍ່ລະບໍ່ນະ? ເພື່ອນກໍລຸກ ເຈນນີ້ເອີຍ ຮະ ເຮັດຫຍັງນະລູກ? ບໍ່ສົນໃຈກັນອັນນີ້. ນອນຕິ ໄຄແດ່ຢູ່ບໍ່ ເຈັບຫົວ? ນີ້ ເປັນຫຍັງດອກ ເຄີຍປວດຢູ່ບໍ່ແມ່ນບໍ່? ແຕ່ເກົ່າກໍປວດ ແຕ່ອັນວ່າໄປຕອນແລງຫັ້ນນະ ມື້ນີ້ບໍ່ໄດ້ປວດແບບນີ້ ນີ້ລະຄືວ່າລຽນມື້ ເຂົ້າສອງເທື່ອນີ້ກໍປວດເນາະ ເປັນຊີ້ນເລີຍ ເປັນຕາຍນັ້ນແຫຼະ. ມື້ນັ້ນຍັງເດັກຍັງໜາວຢູ່ ໜາວໃນເຄື່ອງເລີຍມື້ນັ້ນ. ມື້ມັນເຊົ້າໜາວໃນເຄື່ອງ. ຮອບທີ່ແລ້ວກໍປວດບໍ່? ແມ່ນ. ແລ້ວມັນໄປວະຕອນໃດບັດນີ້? ກໍເຫິງບໍ່ໄດ້ນອນ ຈົນໄດ້ໄປຕື່ນພຸ້ນແຫຼະ ກໍຮອດອື່ນພຸ້ນແຫຼະ ເຮັດຢູ່ເຮັດຢູ່ນີ້ແຫຼະ. ທາງຄົນໃດ ແມ່ເອີຍ ຂອງເສຍເຈົ້ານະ ມັນຄ້າງ ເປັນອັນນັ້ນ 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 ມັນປວດຫັ້ນປວດນີ້ວ່າ ຂອງເສຍຄ້າງ. ມັນອອກບໍ່ເບິດ ເຈົ້າກໍຊິເອົາອອກເບິດ ບາດນີ້ເຈົ້າຊິເມື່ອຍ. ນີ້ກໍ 3 ໂລພຸ້ນນະອອກນີ້ ບາດນີ້ເຮົາອອກຫຼາຍແລ້ວ ມັນເປັນລູກບ້າ ມັນເຈັບຫົວ ຜົວ. ຄັນເຮົາເລືອດເອົາອອກເທື່ອນ້ອຍ ມັນເປັນຫຍັງ? ເຈົ້າກໍມາລອງເບິ່ງວ່າຈັກເດືອນຈັກໃດ ຈະໄດ້ມັນຕ່າງກັນ. ມັນລົງລູກແລ້ວ ເພິ່ນໃຫ້ທ່ຽວອາທິດສາມເທື່ອບໍ? ຄັນວ່າມັນເປັນຫຍັງ ມັນຈະເຈັບຫົວ ລູກເຂົ້າເຄື່ອງ ເຈັບຫົວແລ້ວວ່າເຮົາອອກຫຼາຍບາດດຽວ ມັນຢູ່ບ້ານນະ ມັນເຈັບ. ຄັນເຮົາອອກເທື່ອນ້ອຍກໍເປັນຫຍັງ. ຄວາມໝາຍວ່າດູດອອກຫຼາຍ ດູດປັ່ນຂອງເສຍອອກຫຼາຍບາດດຽວແລ້ວມັນເມື່ອຍນະ. ເພິ່ນລະໃຫ້ທ່ຽວໄປທະຍອຍອອກເທື່ອລະເລັກເທື່ອລະນ້ອຍ ແຕ່ວ່າຕ້ອງໄປຖີ່ເຂົ້າ ໄປຖີ່ເຂົ້າ ຖີ່ເຂົ້ານະ. ກໍລອງເບິ່ງ ຄັນວ່າມັນໄປຮອບໜ້າ ຄັນມັນຍັງປວດຢູ່ກໍຄຸຍກັນເບິ່ງ ຈຳເປັນແຫຼະ ເຮັດໄດ້. ແຕ່ວ່າເພິ່ນອອກເທື່ອ 2 ໂລນັ້ນ ບໍ່ເປັນຫຍັງ. ບໍ່ເປັນຫຍັງຕິ? ນີ້ 3 ໂລມື້ນີ້ນະ. ແຕ່ເກົ່າສອງບໍ? ແຕ່ເກົ່າ 2 ໂລ ໂລປາຍກໍປົກກະຕິ. ກໍຄືຢູ່ ເພິ່ນເວົ້ານະ. ເຮົາອອກຫຼາຍມັນວືດວາດ ມັນປວດ. ເຈັບຫັ້ນເຈັບນີ້ ເຈົ້າຊິຄ່ອຍເຈັບ ຄັນມັນຄ້າງຈັ່ງຊີ້ນະ. ບໍ່ອີ່ເດີ ເວົ້າຄຸຍກັບລູກເດີແມ່ເດີ. ແມ່ກະແມ່ນຢູ່ ຄຸຍຢູ່ ເມື່ອກ່ອນນີ້ກະ ລູກວ່າຂໍຕະກີ້ນະວ່າ ສັບກັນບໍ່ໄດ້ບໍ່ ອາທິດນີ້ສາມ ອາທິດນີ້ສອງ. ຄຸນໝໍວ່າບໍ່ໄດ້ ຄັນໄດ້ມາສາມ ມາສາມ ທາງເບິ່ງເປັນເດືອນເປັນໃດ ຕົວໃດມັນຊິເບົາກວ່າກັນ. ກໍລອງເບິ່ງ ໄປເຝົ້າອີກບາດນີ້ ມື້ວັນຄານບັດນີ້ ວັນຄານກັບວັນພະຫັດກັບວັນເສົາ ສາມເທື່ອຕິ. ສ່ວນຫຼາຍຄົນກໍນັ້ນແຫຼະເນາະ ເຫັນເຂົາເຈົ້າໄປ. ອັນໝູ່ມາພໍ້ກ່ອນເຈົ້າກໍມີແຕ່ສາມເທື່ອຄູ່ຄົນນະແມ່ເພິ່ນ. ເຈົ້າຍັງວ່າຫາກໍມາພໍ້. ຜູ້ຫຼາຍປີແລ້ວກໍສາມເທື່ອເບິດເພິ່ນນະ. ນະເພິ່ນວ່າ. ວັນຄານ ວັນພະຫັດ ວັນເສົາ ແລ້ວກໍວັນ ສາມເທື່ອເນາະ. ອັງຄານ ພະຫັດ ເສົາ ອັງຄານ ພະຫັດ ເສົາ. ກໍມື້ເວັ້ນມື້ ມື້ເວັ້ນມື້ ມື້ເວັ້ນມື້ເລີຍນະ ຄວາມໝາຍວ່າ ວັນເວັ້ນວັນເລີຍແຫຼະ ຄັນວ່ານັ້ນ. ວັນເສົາກັບວັນຄານນີ້ບ່າຍ 2 ໂມງ. ວັນຈັນກັບວັນອາທິດ ຊິບ່າຍແຕ່ສອງ ຕົວວັນອັນນັ້ນຫັ້ນ ວັນອັງຄານຫັ້ນ. ໂທ້ ເຮັດໄດ້ຫຍັງ ໂອ້ ວ່າຊິຍ່າງໄປມື້ໜ້າແຮງເກັ່ງຄັກ. ອາທິດລະສອງນີ້ກໍວ່າເຕີບໜຶ່ງແລ້ວເດ້. ເອົາອາທິດລະສາມບາດນີ້ ຄັນເຮົາຢູ່ໃກ້ໃຄຢູ່ ນີ້ຫຍັງນີ້ ເພາະວ່າເຮົາບໍ່ຕຽງສະດຸດກ່ອນນີ້. ຄືກັບລູກວ່າເອົາເຮືອນຂອງອາຈານກ່ອນ ວ່າຄັນມັນໄປໄດ້ກໍໄປສອງເທື່ອເນາະ. ອັນນີ້ເຈັບສອງເທື່ອແລ້ວເນາະ. ເຈັບຫົວສອງເທື່ອແລ້ວ ລຽນຕິດແລ້ວ. ສອງເທື່ອ ສອງເທື່ອແລ້ວ. ລອງເບິ່ງພີ່ນ້ອງເອີຍ. ເອົາມາເນາະ ຫັ້ນທຳມະດາ ບໍ່ໄດ້ເຈັບບໍ່ໄດ້ປວດ ເຮົາກໍຊື່ນເນາະ. ນີ້ປວດຕຸບໆໆໆ ຈະຮອດເຂົ້າອອກມາຕິ. ເພາະມາແລກໆ ຄືວ່າໄຄຢູ່ເນາະ ຄືວ່າສອງເທື່ອ ຄືວ່າມີແຮງນີ້. ອັນນີ້ເພິ່ນໃຫ້ສາມບາດ. ເອົາ ເພິ່ນເອົາມາຄ້າງແຕ່ເລັກແຕ່ນ້ອຍພຸ້ນນະ. ຄ້າງແຕ່ເລັກແຕ່ນ້ອຍມັນກໍຫຼາຍຄືກັນ. ສະສົມບໍ່? ເອີ ນັ້ນແຫຼະ ຕາມເພິ່ນເວົ້າ ເຮັດໄດ້ແຫຼະ. ກໍຢ່າແຫຼະ ລອງເບິ່ງອີກບາດນີ້. ກໍຄືຢູ່ສະຫວັນ ແມ່ກໍຊິມາເອງເນາະ ວ່າລູກຊິບໍ່ມາເນາະ. ລູກແມ່ບ້ານໄກ ວ່າຄັນໄດ້ມາກໍຄາວມື້ ລູກກໍຊິໄດ້ໄປຊັ້ນ. ດຽວນີ້ຫັ້ນວັນອັງຄານກັບວັນເສົາ ພີ່ນ້ອງເອີຍ. ບາດນີ້ລະເພິ່ນໃຫ້ ເພິ່ນວ່າຄັນວ່າມັນເປັນແບບນີ້ເລື້ອຍໆ ເພິ່ນຢາກໃຫ້ໄປສາມ. ເພາະບາງອາທິດເຮົາກໍໄປສາມຢູ່ ອາທິດກ່ອນນັ້ນກໍສາມເທື່ອ ເບົາລີພາໄປນະ. ອາທິດກ່ອນນັ້ນກໍໄປສາມເທື່ອ ແລ້ວກໍທີ່ເຫຼືອກໍສອງນະ. ແຕ່ວ່າບາດນີ້ລະເພິ່ນວ່າມັນເປັນແນວນີ້ ແລ້ວກໍເພິ່ນວ່າຢາກໃຫ້ຖີ່ເຂົ້າບາດ ເປັນມື້ເວັ້ນມື້ ມື້ເວັ້ນມື້ ມື້ເວັ້ນມື້ເລີຍນະ. ວັນອັງຄານ ພະຫັດ ເສົາ ອັງຄານ ພະຫັດ ເສົາ ແລ້ວກໍແມ່ນວ່າໄປສາມ ອາທິດສາມເທື່ອເນາະ. ປວດຫົວຕອນນີ້ຕິ ມັນຫຼຸດລົງແດ່ຈັກໜ້ອຍຢູ່ບໍ່? ລູກໆ ເຂົາກໍບອກວ່າອອກມາເຮັດຢູ່ ກິນຢາແລ້ວກໍເລີຍຕິດແດ່. ເອົາ ນອນພັກເບິ່ງກ່ອນເດ້ ຄັນມັນບໍ່ໄຫວກໍສາມກໍສາມ ເຮັດໄດ້ ເປັນຫຍັງ? ຈຳເປັນແລ້ວ ໃຜກໍເມື່ອຍ ມື້ບາມື້ ມື້ບາມື້ຫັ້ນລະ ຢາມັນແຫຼະ. ເອົາມາບ້ານໃກ້ເນາະ ກໍມາຜູ້ດຽວກໍສາມເທື່ອ. ພີ່ນ້ອງຝັ່ງໄທເພິ່ນພັດແລ່ນມາ ມັນໃກ້ເດ້ ຂອງຄົນຂັບລົດມາເອງ. ມາສາມເທື່ອ ສ່ວນຫຼາຍກໍສາມເທື່ອຫັ້ນແຫຼະພີ່ນ້ອງເອີຍເນາະ. ສ່ວນຫຼາຍກໍຢາກມີ ຢາກສາມເບິດຫັ້ນແຫຼະ ສ່ວນຫຼາຍກໍຢູ່ໄທກໍໄດ້ ແຕ່ວ່າອັນນີ້ແຫຼະ ສອງ ເຮົາລະສອງ ແຕ່ບາງອາທິດມັນບໍ່ໄຫວ ເພິ່ນກໍໃຫ້ໄປສາມຢູ່ ເຄີຍໄປສອງເທື່ອບໍ່ ຫຼືສາມເທື່ອ ໄປສາມ. ໄດ້ແລ້ວ ນອນພັກຜ່ອນກ່ອນ ເຊົາເຈັບຫົວ ຫຼານກໍຟັງໂທລະສັບແນມໆຢູ່ພີ່ນ້ອງເນາະ. ມາເບິ່ງທາງພີ້ກ່ອນ ນອນພັກຊະ. ຕູ້ນອນພັກກ່ອນ. ເມື່ອຍແລ້ວພີ່ນ້ອງ ອຶກກະທຶກຢູ່ເທົ່ານັ້ນກໍເຮັດຫຍັງ. ເຂົ້າຄົວແລ້ວບັດ. ປັງໆຢູ່ ມາທາງພີ້ໄຄນີ້ ມີແຮງນີ້. ສະບາຍດີເດີ ສະບາຍດີ ສະບາຍດີ. ຂຽວຫວານບໍ່? ຂຽວຫວານ. ວ່າໄດ້ໝາກອັນ ໄດ້ມະເຂືອມາແຕ່ບ້ານນ້ອງເມກພີ່ນ້ອງເອີຍເນາະ. ໄດ້ມະເຂືອມາແຕ່ບ້ານນ້ອງເມກ ແລ້ວກະເຮັດແກງຂຽວຫວານບາດ. ໂອ້ ຝົນນີ້ກໍຈະແມ່ນວ່າຝົນ. ເຂົ້າມາເບິ່ງນ້ອງໆເພິ່ນກ່ອນແປັບໜຶ່ງ. ຮຶບ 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 ຮຶບ. ໂອ້ ແມ່ນຫຍັງໂຕນີ້ ໜໍ່ໄມ້ບໍ່ໂຕນີ້? ຊຶບ ຊັບ ຊຶບ ຊັບ. ອ້າວ ບໍ່ໄດ້ໜໍ່ໄມ້ບໍ່ນີ້? ອໍ ໂທ້ ເອົາມາຕົ້ມບໍ່ໄວ້ ຈະເພິ່ນໃຫ້ໃຜກັນຊວນກັນ. ໂອ້ ເອື້ອຍ ເອື້ອຍເອົາແຫຼະກໍສະບາຍເອື້ອຍ ເອົາມາເປັນໆ ເອົາຢູ່ ຄັນໃຫ້. ເອື້ອຍເອົາແບບສະບາຍ ເອື້ອຍເອົາເປັນຊິໄດ້ຍາກວ່າ ເຮັດອີກແລ້ວນະ. ຂາວແທ້. ມາກາ ມາແກງ ມາແກງເດີອັນນີ້. ເຫັດລະໂງກ ເຫັດລະໂງກບໍ່? ເຫັດລະໂງກ. ນະ ໄປຊາມມາໃສ່ໂຕນີ້ໄປໄດ້ ອອກໄວເນາະ. ລາວຊາມນະ ລາວ ຊາມມາໃສ່ໂຕນີ້ ແບ່ງໃຫ້ບໍ່ດີແມ່ແກງນຳ. ເຫັດເຜືອກບໍ່ໄດ້ແລ້ວ. ນີ້ຫຼາຍເຕີບນີ້ນະ. ເຫັດເຜືອກ. ໂອ້ ຕຳຄັກ ແກງຄັກແລ້ວເນາະ ເຫັດເຜືອກນີ້ກໍໄດ້. ກຳລັງຕົ້ມແກງຂຽວຫວານພີ່ນ້ອງເນາະ. ລວມກັນເຮີ້ຍ ເຮັດລວມ ເຮັດລວມ ໄດ້ມະເຂືອມາແຕ່ບ້ານນ້ອງເມກ ບໍ່ລີເອົາມາມື້ນັ້ນແຫຼະ. ໄດ້ເຮີ້ຍບາດ ເຮີ້ຍ ລ້າງແກງຂາບໍ່ເຮີ້ຍນີ້. ໄດ້ແລ້ວນະ ໂອ້ຍ ໄດ້ຫຍັງ ຄັນໃຫ້ຫຍັງກໍໄດ້ ໄດ້ຫຍັງກໍໄດ້ ຄັນໃຫ້ຫຍັງໝູ່ກໍໄດ້ບາດນີ້. ລາວຊິມາກິນແກງຂຽວຫວານກໍໄດ້ດອກ. ເອົາແກງຂຽວຫວານກໍໄດ້ ໄດ້ຄືວ່າ ລາວຊິມາເອົາເນາະ. ໄດ້ຕົງນັ້ນເນາະ ໄດ້ນັ້ນໄດ້ແລ້ວ ໄດ້ຕົງນັ້ນກ່ອນ ໄດ້ກ່ອນ ໄດ້ກ່ອນ ໄດ້ກ່ອນ. ລວມມິດ ເຮັດຖົງບໍ່? ແຍກລວກແລ້ວປະ ເອົາໄວ້ຕົ້ມ ຕົ້ມກ່ອນແລ້ວປະ. ມັນກໍບໍ່ໄດ້ຫຼາຍ ບໍ່ໄດ້ຄົມນະ ໄດ້ດຽວເລີຍ ຫຼາຍເຕີບ. ອັນເຮົາແກງໄວ້ນີ້ໃຫ້ຄັກໄດ້ຖ້ວຍໜຶ່ງ ອັນນີ້ຍັງບໍ່ໄດ້ຄົມ ແກງປະສົມກັນເລີຍ. ເຫັນອ້ວນແກງໄດ້ສອງສາມດອກ ໃສ່ຄົມໄປເບິດທີ່ຍາມເມືອແລ້ວປະ. ປ້າວ່າບໍ່ໄດ້ຄົມແນ່ ແລະຜູ້ບໍ່ມັກກໍວ່າຄົມ ຫວານເດ້. ເຫັດເຜືອກ ເຫັດ ໜັງງົວ ເຫັດໜັງງົວ ເຫັດຄຳໝາກແມ່ນບໍ່ນີ້? ມີແຕ່ເຫັດປະສົມ ເຫັດນະ ເຫັດນາມອງ ໂຕນີ້ເຫັດນາແດງ ນາແດງໂຕນີ້ ເຫັດຄຳໝາກຄືກັນເນາະ. ຢາກລືມແລ້ວ ບໍ່ໄດ້ຫາຫຼາຍປີແລ້ວພີ່ນ້ອງນີ້. ແລ້ວກໍໄປຫາ ໂອ້ ຄັກເດ້ ຢູ່ນາແກງ ຢູ່ດອນ ແປນໄປແລ້ວບໍ່ຈັກນີ້ ບໍ່ມີຫຍັງດອກ. ຕ້ອງເຂົ້າໄປເລິກພຸ້ນແຫຼະເນາະ. ນີ້ເຫັດ ກໍເປັນໄຮ່ເປັນນາຄົນນີ້ເດ້. ເຫັດຫຍັງນີ້ເນາະ? ເຫັດເຜິ້ງ ແມ່ນບໍ່? ເຫັດຫວາຍ ຫວາຍ ຂອງບ້ານເຮົາເອີ້ນ ບ້ານເຮົາເອີ້ນ ແມ່ນບໍ່? ແທ້ບໍ່? ເອົາ ມັນຂົມ. ລະໂງກກໍມີເດ້. ເຮັດຫຍັງນີ້? ລະໂງກ ລະໂງກເຫຼືອງ ເຮົາຫາຢູ່ ຢູ່ບ້ານຈ້ະ ຢ້ານວ່າ ຢ້ານວ່າລືມ ຢ້ານວ່າມັນ ບໍ່ ຢ້ານເອີ້ນບໍ່ຄືກັນນະ ຄືກັນກັບບ້ານເຮົາບໍ່? ນີ້ເຮັດຫຍັງນີ້? ເຮັດໜໍ່ໝາກ ແມ່ນບໍ່? ແມ່ນ ເຮັດໜໍ່ໝາກເນາະວ່າ ຄຳໝາກມັນແດງກວ່ານີ້ລະຫວາ. ບ້ານນັ້ນ ບ້ານເຮົາເຮັດໜໍ່ແດະ ເຮັດໜໍ່ໝາກຄືກັນ ອັນນີ້ກໍ ເຮັດບໍ່ຫວານ. ແຕ່ວ່າເອີ້ນບໍ່ຄືກັນ ກໍຄືໝາກຖົ່ວແຮ່ນັ້ນແຫຼະເນາະ. ເຮັດໄຂ່ ເຮັດ ໄປລະງົກ ເພື່ອ ໄປເພື່ອ ໄປເຮັດລະງົກ ຄືກັນເດ້ເນາະ. ເຮັດລະງົກ ປາດເບິ່ງໂລດ. ປາດເບິ່ງເອົາ. ມັນອັນນີ້ເນາະ ຝົນຕົກ ມັນຢຸດຈັກໜ່ອຍນີ້ເອົາແລ້ວ ອັນຮູ້ເລື່ອງໂລດ. ມາຄົນສວຍກໍວ່າຊິມານອນເຮືອນ ໄປຫາໜໍ່ໄມ້ ເພິ່ນໄດ້ເຫັດປວກຖົງໜຶ່ງ ບໍ່ມາເລີຍ ມາຕໍ່ອີກ. ລາວໄດ້ເຫັດປວກ ວ່າລາວໄປຫາເຫັດໄດ້ບໍ່? ຂຸດເອົາເລີຍ. ຍັງຢູ່ດິນ ກຳລັງລຸແລ້ວ ກຳລັງເລີ່ມຂຶ້ນ. ໂອ້ ໃສ່ມັນເລາະໜຶ່ງ ເງົາວາງປາເລີຍເດ້. ຝົນລິນຫຼາຍມື້ເດ້ພີ່ນ້ອງ ເຫັດປວກກໍເລີ່ມ ເຫັດປວກເຫັດຫຍັງ ເຫັດຫຍັງກໍເລີ່ມຂຶ້ນແລ້ວ. ມັນລິນຫຼາຍກໍເປື່ອຍ ຄືວ່າ ແຕ່ວ່າພໍດີກຳລັງຊ່ຳ ຝົນລິນຫຼາຍມື້ແລ້ວເດ້. ກິນແລ້ວແຫຼະ. ຂອງຍ່າແດ່ ເພິ່ນຝາກມາໃຫ້ ລາວແກງໃຫ້ຕື່ມກັນ. ເຄື່ອງຫາກໍອອກຕອນນີ້ແລ້ວກໍເປື່ອຍໄປແລ້ວກໍ ເອົ້າ ມັນຝົນຕົກນຳເນາະ. ຝົນຕົກມັນນັ້ນໂພດ. ຕົກເດ້. ແມ່ບົງບໍ່ນະ? ແມ່ນ ຫັ້ນເກັບໜໍ່ໄມ້ໃຫ້ລາວ. ບົງມາເລີຍບໍ່? ບົງມາເລີຍ. ບົງມາເລີຍ. ໄປຫາຫວຍໄດ້ ຂອງຂ້ານັ້ນແຫຼະ. ບ້ານເຈົ້າເອີ້ນແມ່ບົງກັນບໍ່ລະ? ເກັບໜໍ່ໄມ້ບົງນີ້ແຫຼະ. ເອົາ ຢ້ານວ່າບໍ່ຄືກັນນະ. ແມ່ນບົງບໍ່ຮ້ອງຄືກັນ. ໜໍ່ໄມ້ບົງຄືກັນ. ອັນນີ້ເອີ້ນໝາກຫຍັງ? ໝາກເຂ. ຮະ? ໝາກເຂ. ໝາກເຂ. ໝາກເຂືອ. ໂອ້ ຄືບ້ານໄກກັນດີເນາະ. ຢ້ານວ່າຄົນລະພາສາເດ້ ເອີ້ນບໍ່ຄືກັນ. ກຳລັງເຮັດຢາກເຮັດກິນພີ່ນ້ອງເອີຍເນາະ. ເຂົ້າມາພີ້ກໍມີແຕ່ແນວກິນແຫຼະ ເຂົ້າມາເຮືອນຄົວເດ້. ຕູ້ກໍປວດຫົວເມື່ອຍ ອັນນັ້ນກໍໄດ້. ໂອ້ຍ ມັນໜາວແຕະ ບໍ່ ກາບມັນຖູກັນນະ. ກາບມັນຖູກັນແລ້ວມັນອັນນີ້ ໜາວແຕະ. ເຜົາອັນນີ້ເນາະ. ເຜົາ. ເຜົາແລ້ວກໍເກາະ ເກາະຂົ້ວ. ໂອ້ ຄັກເລີຍ. ເວລາໝໍມີໄດ້ຂວນ. ຂວນໄມ້ບໍ່? ເອົາເລີຍ ຫາຖົງມາຊະ. ຫອມ ມັນແຊບນຳນີ້ແລ້ວນີ້ເນາະ ມັນຫອມນຳນີ້ບໍ່? ກຳລັງແກງຂຽວຫວານ ກຳລັງຕົ້ມ ສວດ ສວດ. ເຈົ້າເຮັດເປັນບໍ່ ໝວຍ? ບໍ່ເປັນ. ຮະ? ບໍ່ເປັນ. ເປັນອາຫານໄທໆ ອັນນີ້ເນາະ. ແຕ່ວ່າຖ້າແບບແນວແບບຊ່ອຍແບບເລັກໆນ້ອຍໆ ລູກມື ລູກມື. ບໍ່ ຫັ້ນນີ້ອ້າຍກໍຫັ້ນເປັນຢູ່ດອກ ຫັ້ນນີ້. ອ້າວ ເຮັດເປັນ ເນາະ. ຕົ້ມນ້ຳມັນຍັງເຄັມເລີຍຕິ. ຫັ້ນມະເຂືອນີ້ຫັ້ນເປັນຢູ່. ເປັນໄດ້ວ່າຕ້ອງໃຊ້ວິທີ. ບໍ່? ແມ່ນ. ມັນຕ້ອງງາມ ບໍ່ງາມອີກບໍ່? ບໍ່ງາມເດ້ນີ້ນະ ສາວ ບໍ່ງາມເດີນະ ບອກ ງາມໆເດີເນາະ. ອ່ະ ເຂົາບອກວ່າມັນງາມໄປກິນແຊບ. ໂອເຄ ຢູ່ດົນແລ້ວເດ້ນ້ອງໝວຍຜູ້ນີ້ກະ. ມື້ອື່ນເດ້ ເດືອນໜຶ່ງເດ້. ຮອດເດືອນພໍດີຕິ. ແມ່ນ. ໂອເຄ ໂອເຄ. ໄດ້ຈາກລາ. ຮະ? ໄດ້ຈາກລາ. ຊິເມືອແລ້ວ. ອ້າວ ສາວຂຶ້ນມາແລ້ວເນາະ. ເງິນມາແລ້ວບໍ່? ເມືອ. ຕາຍ ເມືອ ຊິເມືອ ຕັກນ້ຳໃສ່ນະ. ເງິນມາກໍຢູ່ນຳກັນ ຊິເປັນຫຍັງ. ເດ້ ລາວເງິນກໍແມ່ນຊິໄດ້ນອນພີ້ ເງິນກໍມານອນຢູ່ເຮືອນ. ຕາຍເນາະ ຕົກໃຈເດ້ ບັດຊິເມືອມື້ໃດຫັ້ນເນາະ. ຈະໃຄວ່າຄິດຮອດເຈນນີ້ຢູ່. ຄິດຮອດເຈນນີ້ນັ້ນແຫຼະ ກໍຢູ່ນຳພີ້ແລ້ວ. ຄືມື້ນີ້ກໍນອນກອດກັນຈົນ ບໍ່? ນອນກັນຕອນທ່ຽງ 3 ໂມງເນາະ. ນອນກອດກັນ. ລຶ້ງເຈນນີ້ແຫຼະເນາະ. ເຈນນີ້ລຶ້ງແຫຼະນະ. ເດຍກະນ້ອງກຳລັງລຶ້ງ ເມື່ອເດ ເມື່ອແຫຼະ. ເອີ ຂອບໃຈ ຂອບໃຈ. ຂອບໃຈຜູ້ມາ. ຂອບໃຈເບິດຄູ່ຄົນຫັ້ນແຫຼະ ຂອບໃຈ ຜູ້ໄປຫາ. ເກືອໃສ່ ເກືອໃສ່ ເກັ່ງແນ່ເວົ້າເນາະ. ພໍດີກໍພໍດີແຫຼະ ລາວກັບມາເອົາແກງຂຽວຫວານ. ເອີ ເວລາຊິມາເອົາດອກກໍໄດ້ດອກ. ໄດ້ຖົງນ້ອຍນະປ້າ ໄປກວດໃໝ່ ຖົງນີ້ຫະ. ເອົາໄປໜຶ່ງກໍໄດ້. ເອີ ລອງເຮັດ ໄປເອົາໂດນັດມາໃຫ້ກິນກ່ອນ ລືມມາລົງເລີຍເດ້. ເຮີ້ຍ ໂລ ຫຼິ້ນໂທລະສັບ ເຈນນີ້ກະ ຝົນຫາກະຢຸດ ເລີ່ມຕົກອີກແລ້ວພີ່ນ້ອງ ຟອກແຟກ ຟອກແຟກ ຕົກໄດ້ຕະຫຼອດເລີຍ ຝົນກໍໄດ້ ຕົກແທ້ຕົກວ່າ. ບັນຍາກາດຢູ່ບ້ານເຮົາເນາະ ບ້ານເຮົາກໍສ່ຳບ້ານເຮົານີ້ແຫຼະ ພີ່ນ້ອງເອີຍ ຄວັນກຸບໆ ຍາມແລ້ງກໍຂີ້ຝຸ່ນ ຍາມຝົນກໍຂີ້ຕົມ ເອົ້າ ສ່ຳຊິເປັນ. ເອົາໂດນັດໃຫ້ນ້ອງໆເພິ່ນກ່ອນ. ເປື້ອນໄດ໋ລູກ ເປື້ອນໄດ໋. ບໍ່ມາກະຢ່າ ເຫັນໜຸ່ມໄດ໋ນີ້ນະ. ເຫັນຂະໜົມ ເອົາມາ ມາ ໄປນຳປ້າເຮີ້ຍ. ໂອ້ ບໍ່ໄດ້ ພາຂຶ້ນ ຢືນຖ້ານີ້ ຢືນຖ້າ ເອົານີ້ໄປສົ່ງໃນລົດບໍລີກ່ອນ ຢືນຖ້າ ຢືນຢູ່ທີ່ຖ້າ ເອີ ຢືນ ເອົານີ້ ພີ່ນ້ອງ ເອົາໄວ້ແບ່ງກັນເດີ ກິນເດີ ກິນເດີລູກເດີ ຢາກກິນເລີຍ ຢາກກິນເລີຍ ຢາກກິນເລີຍ. ໄປກິນ ໄປກິນ ໄປກິນໄປ. ໂອ້ ບໍ່ໃສ່ຮອດເກີບເຮີ້ຍ. ກິນ ເອົາພາມາກິນນຳໄປ. ຜ່ານມາອີກແລ້ວ ຝົນກໍໄດ້ ພີ່ນ້ອງເອີຍເນາະ. ກິນ ກິນ ກິນໂດນັດ ໂດນັດ. ມາຫຍັງ ມາຫຍັງກິນ ມາຫຍັງ ເອົາກິນເອົາ ມາ ຕາມຂະໜົມມາ ເຫັນຂະໜົມ ເອີ ຕາມຂະໜົມ. ໂອ້ ນັ່ງລົງນີ້ ນັ່ງລົງ. ແນມໜ້າອີກເດ້ ກິນອັນນັ້ນແລ້ວບໍ່ລູກ? ນັ່ງລົງ ເອີ ເຊັດມື ນັ່ງລົງລູກ. ວ້າຍ ບ້ານຊັ້ນບໍ່ເຮີ້ຍ? ເອົາຜູ້ລະອັນລູກ ເອົາສີໃດກໍເອົາ ເອົາ ເອົາ ເອີ ເອົາ ປັນກັນ ປັນກັນ ໃຫ້ເອື້ອຍໝວຍກິນນຳນີ້ເດີ ຫັດປັນກັນ. ເອີ ເອົາ ເອົາ. ເລີ່ມຫອມແລ້ວພີ່ນ້ອງເນາະ ແລະ ເມື່ອຝົນຕົກແລ້ວ ເອົາປະກ່ອນບາດນີ້. ໄປພີ່ນ້ອງເອີຍ ນ້ອງໆເພິ່ນກຳລັງເຮັດຢາກເຮັດກິນນີ້ກໍໄດ້ ໂດຍ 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 ຂອບໃຈ ຂອບໃຈ. ເອີ ນີ້ເດ້ເອີຍ ອັນນີ້ມາພີ້ກັນ ໝູຍ່າງໄດ໋ ຈະໝູຍ່າງໃຫ້. ໝູຍ່າງໃຫ້ເອື້ອຍເພິ່ນກ່ອນ. ສະພາບລົດບໍລີກໍແລ້ວ ພີ່ນ້ອງເອີຍເນາະ ມື້ຄືນນີ້ກໍຊົນ ໝາມາຕັດໜ້າ ອັນນີ້ບິນໜ້ອຍໜຶ່ງ ສອງໂຕບາດດຽວ ໝາ ເບກບໍ່ທັນ ຢູ່ກາງທາງ ຄືນນີ້ ໂຕບັກໃຫຍ່ ຕ່ຳ. ເອົາ ໃຫຍ່ເດ້ ບໍ່ໄຫວບໍ່? ອ່ະ ຂອບໃຈ ຂອບໃຈ. ບໍ່ລົງບໍ່? ເຈັບແຮງເຈົ້າໄງ. ຊິບໍ່ຫຼອນຫັ້ນກະ ຊິບໍ່ຫຼອນຫັ້ນກະ ຫາກໍມີຕົວໄດ້ແຮງ. ສ່ຳກັນບໍ່? ໄລ່ເລ່ຍກັນນະ ເບິ່ງຊົງ. ຕອນນັ້ນກໍຝົນລິນໄດ້ແລ້ວນັ້ນກັນເນາະ. ລິນທີ່ໄດ້ຝົນບໍ່ໄດ້ຢຸດຕົກເຮົາ ມື້ໜາວນະ. ຝົນລິນ ຝົນລິນນີ້ໜາວ ພາກເຄື່ອງມື້ນັ້ນເນາະ ຕູ້ເນາະ. ແລ້ວມື້ໄປມື້ບໍ່ໄດ້ໜາວ ມື້ນີ້ກໍຄືອອກມາກໍເຈັບຫົວແມ່ນຕິ ມື້ວັນອັງຄານນີ້ກະ. ມື້ວັນອັງຄານກໍເຈັບຫົວ ເລີ່ມເຈັບ ຍັງເວົ້າຢູ່ແຕ່ລະເທື່ອ ສາມເທື່ອເລີຍເດ້. ຄືຕະກີ້ ຕໍ່ມາກໍເຈັບສາມເທື່ອເລີຍເດ້ເຮີ້ຍ. ນອນພັກ ເຮັດນຳກັນສະແດງແລ້ວບໍ່? ເອກວ່າຍັງ ໃຫ້ບໍ່ໄດ້ມາເອົາໃໝ່ ວ່າໃຫ້ໄດ້ເດ້ ເມືອ ບອກລະ ບອກນ້ອງ ມື້ອື່ນພຸ້ນລະ ເອົາມາເອົາເທົ່ານັ້ນແຫຼະ ຄັນໃຫ້ແລ້ວ ຍັງຂົ້ວຢູ່ ມັນກໍຊິເຈັບແຮງໜ້າລະຫິວຢູ່. ພັກຜ່ອນໂລດລະ ເອີຍ ນອນໜ້ອຍຕິເອີຍ. ນອນພັກຜ່ອນ ມານອນຍັງບໍ່ເຊົາລະ. ຈະໄດ້ລະກິນຢານີ້ມານີ້. ລືມເກັບເຂົ້າເພິ່ນໃຫ້ໄປຟອກສາມເທື່ອເລີຍ ເຮົາຊິວ່າໄດ້ໄດ໋ບາດ. ຈຳເປັນແລ້ວ ຈຳເປັນແລ້ວເນາະ. ຈອງຄິວ ໄປວັນໜ້າຈອງຄິວ ໄປວັນໜ້າໄປກ່ອນ. ເພິ່ນວ່າຂອງເສຍໃນເລືອດຫຼາຍ ເພິ່ນວ່າ. ອອກບໍ່ເບິດ ໃຫ້ແມ່ມາຟອກສາມເທື່ອ ເພິ່ນມີຂອງເສຍໃນເລືອດ. ແຕ່ຜົນຕອນເລືອດມື້ເຈາະວັນຄານນັ້ນ ຮອດຂວບວັນຄານ ຜູ້ໃດຊິໄດ້ຮູ້ຜົນ ເພິ່ນວ່າອາທິດໜຶ່ງເດ້. ເຈາະນຳຫຼັງ ມື້ນັ້ນນະເຈາະແລ້ວ ມື້ລາວໜາວເຈາະວ່າ ຢ້ານວ່າລາວຕິດເຊື້ອຕິດຫຍັງນະ ເຈາະແລ້ວບໍ່ໄດ້ມີ ບໍ່ໄດ້ຕິດເຊື້ອຕິດຫຍັງ. ລາວໜາວ ສາເຫດລາວກິນຜິດ ລາວກິນຫຍັງມາ ເຫັນແຕ່ໜໍ່ໄມ້ໄດ້ກິນໜ້ອຍໜຶ່ງມື້ນັ້ນວ່າ ໜໍ່ໄມ້ກໍວ່າຜິດ ແມ່ນຫຍັງກໍວ່າຜິດ ປາດຸກກໍຍັງຜິດໄດ້ອ້າຍ ຄຳເຂົ້າເຄື່ອງນະ ເພິ່ນເວົ້ານະ. ແນວນີ້ ປາດຸກນາເຮົານີ້ບໍ່? ເອີ ປາດຸກນາເຮົານີ້ແຫຼະ. ອີນາຍນັ້ນກໍກິນປາພຸ້ນປາດຸກມາກໍໜາວຄືກັນ ເຮົາກໍ ນີ້. ບັດໄປສາມເທື່ອລອບນັ້ນຄືລາວວ່າລາວເມື່ອຍບາດ. ຟອກຫຼາຍກໍເມື່ອຍອີກ. ເອີ ເອົາອອກຫຼາຍເດ້ 3 ໂລ 5 ເນາະ. ມື້ນັ້ນກໍໂຕໄດ້ພາໄປສາມລອບແລ້ວເນາະ. ມາກໍວ່າເມື່ອຍ ມັນເມື່ອຍ ຄັນເອົາອອກ 2 ໂລລະປົກກະຕິ ມື້ນີ້ກໍ 3 ໂລນີ້ນະ. ຄັນ 2 ໂລນີ້ມັນເປັນຫຍັງ ກໍຄືເຂົາເວົ້າຢູ່ ເວລາເຮົາອອກຫຼາຍມັນວືບວາບ ມັນເຈັບ. ຄັນວ່າເຮົາໄປສາມເທື່ອ ເຮົາອອກເທື່ອນ້ອຍເອົາ ກໍບໍ່ເປັນຫຍັງ. ອ້າຍເວົ້າອີໄລບັກເຂືອ. ຫຶ ເຮັດໄປເບິ່ງຢູ່ເດີ. ເຂືອບາງນັ້ນນະ ເກັບໃຫ້ມັນແດ່. ນັ້ນແຫຼະ ໂທບອກເດີ ຈັ່ງໃດກໍໄດ້. ໄປ ຄົນເຈັບຫົວເນາະ ປວດຫົວ. ຄັນວ່າມັນຈຳເປັນກໍຕ້ອງໄດ້ໄປຊາມ ແລະ ທ່ຽວໄປເນາະ. ນີ້ກໍມັນເພິ່ນດູດອອກຫຼາຍຫັ້ນແຫຼະ ເວົ້າງ່າຍໆ ກໍມັນເມື່ອຍບາດ ເປັນໄດ. ນັ້ນແຫຼະ ຢູ່ດີມີແຮງ ຈັ່ງໃດກໍໄດ້ ພີ່ນ້ອງ ຟັງເບິ່ງ ແຕ່ວ່າແນວໃດກໍຕ້ອງຄ່ອຍວ່າກັນເທື່ອໜຶ່ງເນາະ. ຢູ່ດີມີແຮງເດີພີ່ນ້ອງເດີ ໄປແລ້ວ ບາຍບາຍ ໂດຍ.